ມື້ນີ້ຢູ່ໝູ່ບ້ານນ້ອງໂຕກຽວ ເພິ່ນຊິພາກັນເຮັດບຸນຊຳລະບ້ານ ຫຼືວ່າບຸນສະເດາະເຄາະໝູ່ບ້ານເນາະພີ່ນ້ອງ, ໂດຍການເອົາຜາຍມຸງຄຸນອ້ອມເບິດໝູ່ບ້ານເລີຍ ແລ້ວກະໃຫ້ພະເກົ້າອົງເພິ່ນສູດທຳພິທີເນາະພີ່ນ້ອງ ເພື່ອເປັນການສະເດາະເຄາະ. ຂອງປະກອບພິທີກະຊິມີກະທົງໜ້າງົວເນາະ ແລ້ວກະຮອບຫົວຊົ່ວຄີງ ເຮືອນລະອັນພີ່ນ້ອງ ແລ້ວກະຜາຍມຸງຄຸນເນາະ ໄປປະກອບພິທີ ເພື່ອເອົາໄປອ້ອມເບິດເລີຍພີ່ນ້ອງເອີຍ ໝູ່ບ້ານເຮົາຫັ້ນນະ. ແລ້ວກະເພິ່ນກະສູດ ມື້ວານນີ້ເພິ່ນກະຫຍິບເຄື່ອງພັນພີ່ນ້ອງ ມີໝາກ ມີພູ ມີຈະຫຼອກຈະຫຼວຍເນາະ. ນ້ອງໂຕກຽວກະບໍ່ໄດ້ໄປຊ່ອຍເພິ່ນຊ້ຳມື້ວານນີ້ ເພາະວ່າຄາພາແມ່ຫວາເພິ່ນໄປຫາໝໍເນາະພີ່ນ້ອງ. ແລະມື້ນີ້ກະຊິລົງວັດຈັງຫັນ ແລ້ວກະເຮັດກະທົງໜ້າງົວ ກຽວກະຊິໄປຕັດ ໄປລອກຕົ້ນກ້ວຍເນາະ ແລ້ວກະຕັດໄມ້ໄຜ່ມາເຮັດກະທົງພີ່ນ້ອງ. ໄປໆ ພີ່ນ້ອງ ບາງຄົນເພິ່ນກະອາດຊິບໍ່ເຄີຍເຫັນກະທົງໜ້າງົວເນາະ ກະໄປເບິ່ງນຳກັນເລີຍພີ່ນ້ອງວ່າເປັນແນວໃດ. ດຽວຊິພາເຮັດມື້ນີ້ເນາະ. ອັນນີ້ກະຄືເອົາກາບກ້ວຍໂດຍທີ່ເຮົາບໍ່ຕ້ອງຕັດຕົ້ນກ້ວຍເນາະພີ່ນ້ອງ ກະຄືລອກເອົາຕົ້ນລະໜ້ອຍ. ມື້ນີ້ກະໄດ້ສາມກາບເອົາມາເນາະ ນີ້ ປະມານນີ້ເລີຍນີ້ພີ່ນ້ອງ ເພື່ອເອົາມາເຮັດກະທົງ. ແມ່ຈັກໄປໃສລະ ເພາະວ່າຕ້ອງເອົາສອກເນາະ ສອກຂອງແມ່ເຮືອນ ຫຼືວ່າພໍ່ເຮືອນເນາະພີ່ນ້ອງ ກະຄືແມ່ຫວາ ແລ້ວກະຮອບຫົວຊົ່ວຄີງ ກະຄືຮອບຫົວຊົ່ວຄີງສະເພາະຂອງແມ່ຫວາເນາະພີ່ນ້ອງ. ສ່ວນເຮົາເປັນລູກກະຖ້າເອົານ້ຳມົນມາອາບເອົາ. ອັ່ງເປົາກະ ນ້ອງໂຕກຽວຂັງໄວ້ແຕ່ມື້ເຊົ້າພຸ້ນພີ່ນ້ອງ ຢ້ານເພິ່ນແລ່ນໄປວັດນຳພີ່ນ້ອງເອີຍ. ໄປວັດນຳກະດື້ໆ ພີ່ນ້ອງ ນ້ອງໂຕກຽວລະເມື່ອຍ ກະເລີຍວ່າຂັງເພິ່ນໄວ້ແຕ່ເຊົ້າ. ຈັກໜ້ອຍເພິ່ນຊິແລ່ນນຳລົດ ແລ້ວກະຈັບເພິ່ນບໍ່ທັນ ເພາະວ່າເພິ່ນນະຊິແລ່ນໄປຖ້າຢູ່ພຸ້ນ ທາງໄປພຸ້ນເລີຍເນາະພີ່ນ້ອງ. ເວລາທີ່ເຮົາຊິໄປໃສ ເວລາເປີດຮົ້ວນະ ເພິ່ນຊິຮູ້ເລີຍ. ນີ້ພີ່ນ້ອງ ເອົາມາພັບ ແລ້ວກະເອົາໄມ້ໃສ່ແບບນີ້ເລີຍ. ໜ້າງົວ ເພິ່ນວ່າກະທົງໜ້າງົວເນາະ. ວັນນີ້ກະຊິໃສ່ພື້ນຂອງກະທົງ ເພື່ອໃຫ້ເຮົາໃສ່ຂອງບູຊາໄດ້ເນາະ. ດຽວມາເບິ່ງບັດຕອນແລ້ວນຳກັນເດີພີ່ນ້ອງ. ນີ້ ເປັນປະມານນີ້ເລີຍ. ແລ້ວເດີພີ່ນ້ອງ ກະທົງໜ້າງົວນີ້. ວັນນີ້ກະຊິເອົາອັນປາດຕຽມໝາກມົງໝາກໄມ້ເນາະພີ່ນ້ອງ ແລະຊິເອົາໄປຈັດໃສ່ຢູ່ພຸ້ນແຫຼະ. ເພາະວ່າຊິເອົາໄປບໍ່ໄດ້ເນາະພີ່ນ້ອງ ຖ້າເຮົາໃສ່ເລີຍ ເຮົາຊິໃສ່ກະຕ່າໄປ ແລ້ວກະເອົາໝາກໄມ້ໄປໃສ່ຢູ່ພຸ້ນເລີຍ. ພີ່ນ້ອງເອີຍ ອັ່ງເປົາ ພໍແຕ່ເຫັນນ້ອງໂຕກຽວພາຍກະເປົາວ່າຊິໄປເພນ ເພິ່ນແລ່ນໄປຖ້າຢູ່ພຸ້ນເນາະ ອັນດັບຕອນແລກ ໄປຖ້າຢູ່ພຸ້ນທາງໄປ. ນ້ອງໂຕກຽວລະເຫັນເພິ່ນ ລະເອີ້ນເພິ່ນມາກ່ອນ ລູກເອີຍ ມາກ່ອນວ່າພີ່ນ້ອງ. ແມ່ບໍ່ໄດ້ໄປໃສວ່າພີ່ນ້ອງເອີຍ. ນ້ອງໂຕກຽວວາງກະເປົາໄວ້ ເພິ່ນບໍ່ເຫັນກະເປົາ ແລ້ວເພິ່ນກະມາ ກັບມາ ກັບມາແລ້ວກະມາຖ້າຢູ່ນີ້ພີ່ນ້ອງ. ນີ້ ຢູ່ອັນຂອບປະຕູນອກນີ້ ມາລໍນ້ອງໂຕກຽວ ຢ້ານບໍ່ໄດ້ໄປນຳຫາ. ປາດໂທ້ ຊ່າງກະດໍກະເດຍແທ້ອັນນີ້. ໄປພັດດື້ພີ່ນ້ອງ ບໍ່ຢາກເອົາໄປນຳ ຊິເອົາເພິ່ນໄປຂັງໄວ້ນີ້. ໄປ ໄປ ໄປເຂົ້າເຮືອນໄປ ມາ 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 ຊິຂັງເພິ່ນໄວ້ກ່ອນ. ຖ້າຢູ່ເຮືອນເດີເປົາ ຍິນບໍ່? ຖ້າຢູ່ເຮືອນ ຄຽດໂລດບາດນີ້ ໄຫ້ງາກໆໂລດ. ປ້າພີ່ນ້ອງ ຕອນນີ້ເວລາ 5 ໂມງແລງເນາະ ນ້ອງໂຕກຽວກຳລັງຊິກຽມນ້ຳຫອມ ເອົາໄປເຮັດພິທີຊຳລະບ້ານເນາະພີ່ນ້ອງ ຫຼືວ່າສະເດາະເຄາະບ້ານນັ້ນແຫຼະເນາະ. ກະພິທີນະເລີ່ມສູດປະມານ 7 ໂມງແລງ ຫຼືວ່າປະມານ 1 ທຸ່ມເນາະ. ນ້ອງໂຕກຽວກະມື້ເຊົ້ານີ້ຕອນທ່ຽງພີ່ນ້ອງ ລົງເພນລຽບຮ້ອຍ ແລ້ວກະເອົາກະທົງໜ້າງົວໄປຕຽມໂຮມກັບໝູ່ເນາະ ແລ້ວກະແຫ່ຊາຍ ເຂົ້າເປືອກເຂົ້າສານ ຜາຍມຸງຄຸນເອົາໄປລຽບຮ້ອຍແລ້ວພີ່ນ້ອງ ຍັງແຕ່ນ້ຳຫອມນີ້. ແມ່ຫວາເພິ່ນວ່ານ້ອງໂຕກຽວບໍ່ມີໝູ່ໄປເນາະ ແລ້ວກະຫຼາຍຄົນກໍຢາກເຫັນແມ່ຫວາ ຄິດຮອດແມ່ຫວາພີ່ນ້ອງ. ໃຜກະຖາມໄປວັດເນາະ ແມ່ຫວາກໍເລີຍວ່າຊິໄປນຳ. ແມ່ຫວາພໍຍ່າງໄດ້ຢູ່ ແຕ່ວ່າຖ້າໃຫ້ຍ່າງແຕ່ບ້ານນີ້ໄປໃນໝູ່ບ້ານນະ ມັນໄກເກີນໄປເນາະ. ເພິ່ນຊິຂີ່ລົດໄປກັບນ້ອງໂຕກຽວພີ່ນ້ອງ. ໄປພີ່ນ້ອງ ໄປເບິ່ງພິທີຕອນແລງນຳກັນເນາະ ວ່າຊິເປັນແນວໃດ. ກ່ອນອື່ນຂໍຂັງອັ່ງເປົາໄວ້ກ່ອນເດີພີ່ນ້ອງ ເພິ່ນຊິແລ່ນນຳອີກແລ້ວ. ເປົາມາຫາແມ່ລູກ ເປົາມາອອກກ້ອງໜ່ອຍລູກ. ເພິ່ນຍັງບໍ່ຮູ້ ເຂົາຊິຂັງເພິ່ນໄວ້. ເອີຍ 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 ຄົນຂີ້ດື້. ອັນນີ້ຄືຂອງທີ່ຈະທຳພິທີໃນມື້ແລງເນາະພີ່ນ້ອງ. ຂອງທີ່ຊາວບ້ານເພິ່ນເອົາມາໂຮມກັນກະຄືກະທົງໜ້າງົວເຮືອນລະໜຶ່ງອັນພີ່ນ້ອງ ນີ້ ແລ້ວກະນ້ຳອົບນ້ຳຫອມເຮືອນລະໜຶ່ງກະຄຸເນາະ ເອົາມາໂຮມກັນແບບນີ້ເລີຍ ໃສ່ກະພຸຍເນາະ. ບາດແລ້ວເພິ່ນສູດມື້ແລງກະສູ ແລ້ວຈັ່ງເອົາເມືອອາບພີ່ນ້ອງ. ອັນນີ້ກໍເປັນຂັນຫ້າຂັນແປດ ຫີນຊາຍ ທູບທຽນ ແລ້ວກະຜາຍມົງຄຸນພີ່ນ້ອງ. ອັນນີ້ຄືຫຍ້າຄາເນາະ ແລ້ວກະສໍທຸງ. ຫຍ້າຄານີ້ຂາດບໍ່ໄດ້ເລີຍເດີພີ່ນ້ອງ ເປັນຂອງສຳຄັນເພິ່ນວ່າເນາະ. ອັນໃດກໍລ້ວນແລ້ວແຕ່ຂາດບໍ່ໄດ້ ເພາະວ່າກ່ອນຊິເປັນພິທີສຳຄັນກໍມີຫຼາຍອັນຫຼາຍແນວເນາະພີ່ນ້ອງ ເອົາມາປະກອບເຂົ້າກັນຈັ່ງເປັນພິທີເພິ່ນວ່າ. ນີ້ສະຖານທີ່ກໍຊິເປັນປະມານນີ້ເລີຍ. ອັນນີ້ກະບ່ອນອັນຄາລະວະເນາະ ມີຂັນຫ້າຂັນແປດຄືກັນພີ່ນ້ອງ. ເມ ຈະ ຮູເປ ສິລິສິຂາລະຕະເຕ ຈັນຕາລິເກ ວິມາເນ ທີເປ ລັດເຖ ຈະ ຄາເມ ຕາລະວານາ ກະຫະເນ ເຄຫະວັດຖຸມພິເຂເຕ ສັບພະໂລກ ສັບພະໄພ ສັບພະເຄາະ ສະເນຍຈັນໄລ ວິວັນໄຊເຍ ສັບພະທານັງ ສັບພະລາພັງ ພະວັນຕຸເມ ຣັກຂັນຕຸ ສຸຣັກຂັນຕຸ ອັນນີ້ ອາຄະເນ ຣັສະມິງ ພະພຸດທະຄຸນັງ ອາຄະເນ ຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນກຳແພງແກ້ວທັງເຈັດຊັ້ນ ມາຫ້ອມລ້ອມຮອບຄອບທົ່ວ ອະນັດຕາ ຣາຊະເສມານາເຂເຕ ສະມັນຕາ ສະຕະໂຍ ສະນະສະຕະສະຫະ. ພີ່ນ້ອງເບິ່ງນີ້ ໂສນຂຶ້ນບັນໄດເປັນເດີ ໂສນເກັ່ງມາກ ໂສນ ອັງເປົາຂຶ້ນບໍ່ໄດ້ບັນໄດ ອັງເປົາຂຶ້ນໄດ້ແຕ່ທາງນີ້ ຂຶ້ນເລີຍ ຂຶ້ນເລີຍ ແມ່ນດັງຫັກນຳຂຶ້ນອັນນີ້ບໍ່ລູກ? ໂອ້ຍ ດັງຫັກແລ້ວ ອຸ້ຍ ເນາະ ຈະແມ່ນເກັ່ງ ພຸ້ນ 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 ເຮັດຫຍັງອັນນີ້ ຊິລົງອີກບໍ່? ຢູ່ເທິງນີ້ລົມແຮງໆເນາະແມ່ເນາະ. ຢູ່ລຸ່ມນະງຽບສະຫງັດແບບຮ້ອນໆພີ່ນ້ອງ ແຕ່ວ່າຂຶ້ນມາເທິງຖຽງນານະລົມແຮງຂະໜາດນັ້ນແມ່ເນາະ. ແບບເຢັນຕ່າງຈາກຢູ່ລຸ່ມຂະໜາດ. ດຽວຊິໄດ້ຂະໜາດ ມັນຢູ່ແນວນີ້ແລ້ວ ຢູ່ລຸ່ມນະ ກິນນີ້ແມ່ຢູ່ລຸ່ມຄ່ະ ເຫື່ອແຕກເຫື່ອອອກ ບ້າຮ້ອນເຈົ້າຂອງເນາະວ່າ ບັດຂຶ້ນມາພັດເຢັນ ບັດນີ້ຄັກ ເຢັນເລີຍ ຈົນວ່າແບບ ຄັນຄ່ຳໆເບິດແສງຕາເວັນນີ້ມັນໜາວເລີຍ ພີ່ນ້ອງເອີຍ. ມື້ຄືນນີ້ກະພາກັນໄປອັນ ເພິ່ນເອີ້ນຫຍັງແມ່ ໄປສວດສະເດາະເຄາະເນາະ ສະເດາະເຄາະກາງຄືນພີ່ນ້ອງ ແລ້ວກະຕື່ນເຊົ້າມາກະສະເດາະເຄາະອີກ ແບບບຸນຊຳລະບ້ານ. ແມ່ນ ບຸນຊຳລະບ້ານ ແລ້ວຕື່ນເຊົ້າມາມື້ນີ້ກະໃສ່ບາດເນາະພີ່ນ້ອງ ໃສ່ບາດແລ້ວກະສວດສະເດາະເຄາະອີກບາດໜຶ່ງ ແລ້ວກະເອົາສາຍສິນອ້ອມຮອບໝູ່ບ້ານເລີຍພີ່ນ້ອງເດ້ ສາຍສິນແນມເຫັນຢູ່ ກໍຮູ້ສຶກອຸ່ນໃຈເນາະ ເຮັດເພື່ອຄວາມຢູ່ເຢັນເປັນສຸກຂອງໝູ່ບ້ານ ແລ້ວກະໃຫ້ຄົນຢູ່ດີມີແຮງເນາະພີ່ນ້ອງ. ມື້ອັນ ແມ່ຫວາກໍໄປນຳໄດ໋ພີ່ນ້ອງ ມື້ຄືນນີ້ນະ ເນາະແມ່ ແຕ່ວ່າເພິ່ນນັ່ງບໍ່ໄດ້ພີ່ນ້ອງເອີຍ ເພິ່ນນັ່ງດົນບໍ່ໄດ້ເນາະ ນັ່ງຂັດຕະໝາດບໍ່ໄດ້. ນັ່ງຢູ່ໃນເຮືອນໃກ້ໆເຮືອນເຂົາ ນັ່ງຢູ່ເຮືອນຍາຍໃບເນາະພີ່ນ້ອງ. ຄົນກໍມີແຕ່ຄົນໃນໝູ່ບ້ານເຮົານີ້ແຫຼະ ນັ່ງແທບມັນກໍນັ່ງບໍ່ໄດ້ ນັ່ງແທບ ນັ່ງບໍ່ໄດ້. ບາງຄົນເພິ່ນເປັນແບບແມ່ນະ ເພິ່ນກໍດີນະແມ່ເນາະ. ຫຼາຍຄົນເປັນ ຫຼາຍຄົນກໍດີໄດ໋. ເພິ່ນເວົ້າວ່າ ໄທບ້ານກິບມາພົບກັນຢູ່ໂຮງໝໍ ໂຮງໝໍກຸ້ມ ວ່າເຂົາຊື້ຢາມາແຕ່ມຸກດາຫານທາ ແມ່ນ ວ່າລູກເຂີຍກໍເລີຍຖ່າຍເອົາກ້ອງນຳເຂົາ ເຂົາທາດີລະ. ບໍ່ ຖ່າຍເອົາລະ. ກ້ອງບໍ່ໃຫຍ່ດອກ ຫຼາຍຄົນດີໄດ້ມີແຕ່ທານັ້ນນະ. ໄປຖາມເບິ່ງພຸ້ນແຫຼະ ຢູ່ໄທພຸ້ນ. ຖ່າຍເອົາ ແມ່ ເຂົາດີ ເຂົາເວົ້າວ່າ ໂອ້ ເຂົາໃຫຍ່ກວ່ານີ້ແມ່ ໃຫຍ່ກວ່າຕີນເຈົ້າ ເຂົາບໍ່ ຊື້ມາທາກໍຍັງດີວ່າ. ບາງຄົນນະເພິ່ນກໍເວົ້າຄືນ້ອງໂຕກຽວນີ້ແຫຼະ ຄືອັນແມ່ເວົ້າ ເວົ້ານີ້ແຫຼະ ພີ່ນ້ອງ ມຸກດາຫານ ແຜນະເປັນໃຫຍ່ກວ່າແມ່ຫວາກໍຍັງຫາຍ ແມ່ຫວານີ້ຖືວ່າຈິບໆວ່າ ນີ້ນ້ອຍໜຶ່ງວ່າ ກໍຍັງດີເນາະພີ່ນ້ອງ ແລະ ກ້ອງສ່ຳນີ້ລະວ່າລູກເອີຍ ບໍ່ ມາເຂົາທາກ້ອງດຽວ ໂອ້ ດີເລີຍ. ໃຄແນ່ໄດຮອກມັນມາແລ້ວເນາະພີ່ນ້ອງເນາະ ມັນໄປໄທກໍຖາມເບິ່ງ ມີຢູ່ໄທນະ ແລ້ວກໍພາໄປຫາໝໍ ເຂົາເວົ້າ. ໂອ້ຍ ນະຄອນພະນົມກໍໜ້າຊິມີຄືກັນ. ເອົາກ້ອງມັນໄປເບິ່ງ. ອັນນ້ອງໂຕກຽວຊິວ່າອ່ານຄອມເມັນໃຫ້ແມ່ຫວາຟັງ ວ້າ ເບິ່ງແດ່ລົມນະພີ່ນ້ອງ ແຮງແທ້ແຮງວ່າ. ເຢັນລົງເອົາເສື້ອເດີບາດນີ້. ນີ້ແມ່ເອົາເສື້ອເຮົານີ້. ໜາວແລ້ວເດ້ພີ່ນ້ອງ ບັດນີ້ແມ່ວ່ານະ ໜາວ ແບບລົມແຮງອີ່ຫຼີ ເລີ່ມໜາວເດ້ນີ້ຫະ. ຄົນເຖົ້າລະບໍ່ຄືຄົນຍັງນ້ອຍເດ້. ໜາວຢູ່ເດ້ແມ່ ໜາວຢູ່. ນີ້ແມ່ ເຮົາຊິອ່ານ ດຽວຊິມາອ່ານຄອມເມັນພີ່ນ້ອງ FC ເນາະ ພີ່ນ້ອງທີ່ເພິ່ນຄອມເມັນໃຫ້ກຳລັງໃຈແມ່ຫວາ ແລ້ວກະຄົນທີ່ເພິ່ນເຄີຍເປັນເບົາຫວານ ວ່າເພິ່ນຮັກສາຕົວເອງແນວໃດນະພີ່ນ້ອງ. ຊິມາອ່ານໃຫ້ແມ່ເພິ່ນຟັງ. ເພິ່ນເວົ້າວ່າ ອາຈານທີ່ສອນຜົມຕອນເດັກກໍເປັນເບົາຫວານເໝືອນກັນ. ອາຈານບອກວ່າຕັດໜຶ່ງນິ້ວແລກກັບການທີ່ເຮົາໄດ້ຊີວິດຕໍ່ໄປ ຢູ່ກັບລູກກັບຫຼານ 30-40 ປີ ໂຄດຄຸ້ມ ເພິ່ນວ່າ. ເປັນກຳລັງໃຈໃຫ້ນະຄັບ ຫາຍໄວໆ ແຂງແຮງ. ມີແຜນຈະຊວນແມ່ຫວາໄປທ່ຽວພູກະດຶງ ພູສອຍດາວ ທ່ຽວຊຽງລາຍ ຊຽງໃໝ່ຢູ່ຄັບ ຫຼືຈະໃຫ້ພາທ່ຽວພູເກັດກໍໄດ້ນະ. ຫາຍໄວໆເດີແມ່ຫວາ. ຂອບຄຸນຂອບໃຈເດີ ໃຫ້ກຳລັງໃຈແມ່ຫວາເດີ. ເພິ່ນບອກວ່າກິນເຂົ້າກ້ອງ ນ້ຳຕານໜ້າຈະຕ່ຳກວ່າເຂົ້າເຈົ້າ ເພິ່ນວ່າ. ເຂົ້າກ້ອງແຖວບ້ານເຮົາບໍ່ຄ່ອຍມີນະພີ່ນ້ອງ ຕ້ອງຢູ່ໄທພຸ້ນລະເນາະ. ເບົາຫວານຕ້ອງກິນເຂົ້າສີ 3 ເປັນເຂົ້າເຈົ້າທີ່ນ້ຳຕານຕ່ຳ ເໝາະສຳລັບຄົນເປັນເບົາຫວານ ເພິ່ນວ່າ. ສາຍພັນສີ 3 ເຂົ້າເຈົ້ານະ ມັນມີສາຍພັນມັນເນາະ. ຂອບໃຈນະທີ່ລັກ ບ່າວຕ້ອມ ຂອງນ້ອງຢູໂຣ ນ້ອງຢູໂຣມາຄອມເມັນ. ເອື້ອຍຕຸກພີ່ນ້ອງ ເອື້ອຍຕຸກເອື້ອຍຂອງອັນອ້າຍເຂີຍເນາະ ເພິ່ນມາຄອມເມັນ. ຢູໂຣບໍ່ຄອມເມັນ ຕັດແລ້ວຫາຍ ຕັດນິ້ວເພື່ອຮັກສາຊີວິດ ເພິ່ນເວົ້າຫາ. ຢູ່ກັບລູກຫຼານຕໍ່ໄປຖືວ່າຄຸ້ມ. ແນະນຳໃຫ້ມາຮັກສາທີ່ໄທ ເພິ່ນວ່າ. ເປັນກຳລັງໃຈໃຫ້ແມ່ຫວາເດີ. ຂອບຄຸນຂອບໃຈເດີ. ວ່າຫຼາຍຂະໜາດເລີຍພີ່ນ້ອງ ຄອມເມັນນະ ທີ່ເພິ່ນໃຫ້ກຳລັງໃຈ. ກຳລັງໃຈແມ່ຫວາ ແມ່ຫວາກະຊິດີຂຶ້ນມານຳພີ່ນ້ອງ FC ປ່ວຍຕອນໃດກະ. ເພິ່ນບອກວ່າເບົາຫວານເປັນກຳມະພັນໄດ້ນະ ລູກໆຕ້ອງລະວັງ ຄອຍຕວດນ້ຳຕານໃນເລືອດບ່ອຍໆ. ແມ່ນພີ່ນ້ອງເອີຍ ເຮົາກະພາກັນລະມັດລະວັງເນາະ ເຮົາກະພາກັນກວດເບົາຫວານນະພີ່ນ້ອງ. ຄືນ້ອງໂຕກຽວນີ້ຫາ ຕວດຕອນນັ້ນຫາ 90 ເນາະ ເພາະວ່າບໍ່ກິນຫວານເລີຍ ແລະມາຕວດຕອນນີ້ຫາ 110. ແມ່ວ່າກິນນ້ຳຕານຕອນຕະກີ້ບໍ່ຮູ້ຈັກ ຄົນບໍ່ເຄີຍເປັນເບົາຫວານ ລະຄ້າຍທະຫານຢູ່ໃກ້ໆເຮືອນນີ້ເນີ ເຮືອນແມ່ວ່າຢູ່ເຄິ່ງກາງ ຜູ້ນັ້ນກໍເອົາໃຫ້ ຜູ້ນີ້ກໍເອົາໃຫ້ ຜູ້ນີ້ກໍເອົາໃຫ້ ແມ່ວ່າຫັ້ນກິນຈ້ຳເຂົ້າຈ້ຳນ້ຳ ກິນນ້ຳຕານ ບໍ່ຮູ້ຈັກວ່າຄົນເປັນເບົາຫວານ ບໍ່ເຄີຍ. ແມ່ກິນລະນ້ຳໃບໝ່ອນເຮົາຕົ້ມໃຫ້? ບໍ່ເຫັນ ລືມເນາະ. ຈະບໍ່ເຫັນໃຫ້ກໍບໍ່ ຮູ້ຈັກ ພີ່ນ້ອງເອີຍ ຕົ້ມໃບໝ່ອນໃຫ້ແມ່ເພິ່ນກິນ ເພິ່ນລືມເລີຍ. ນ້ອງໂຕກຽວກໍລືມ ບໍ່ເຫັນໃຫ້ກໍບໍ່ຮູ້ຫາ ຊັ້ນແມ່ກໍກິນແຕ່ ຕົ້ມໃຫ້ເພິ່ນເທື່ອໃດຕ້ອງເຢັນໃຫ້ເພິ່ນກິນ ເພິ່ນຈັ່ງຈື່ ຊັ້ນລະເພິ່ນລືມພີ່ນ້ອງ. ປ້າ ເພິ່ນວ່າ ເພິ່ນຄອມເມັນຍາວຂະໜາດເລີຍ. ເບົາຫວານແນະນຳໃຫ້ກິນຢາຕາມໝໍສັ່ງນະຄະ ລົດນ້ຳຕານ ລົດເຂົ້າໜຽວໄດ້ ແຕ່ຢ່າເຍີະ. ກິນໄດ້ແຕ່ຢ່າເຍີະ. ແຕ່ທີ່ແນ່ໆ ຢ່າໄປຫາຢາຕົ້ມສະໝຸນໄພເດັດຂາດ. ຂໍໃຫ້ແມ່ຫວາຫາຍໄວໆນະຄະ ເພິ່ນວ່າ. ສາທຸ. ຫຼາຍແຮງແມ່ເອີຍ ຄອມເມັນນະ. ສະຫວັດດີຄັບ ສາວເຊໂນ ແຟມິລີ FC ກຸງເທບນະຄັບ. ຜົມຢາກແນະນຳເລື່ອງໂລກເບົາຫວານ. ຂ້າງບ້ານເຂົາເປັນເບົາຫວານທັງພໍ່ແມ່ ແລະ ລູກສາວ ແຕ່ເຂົາກໍລົດໄດ້. ໝໍເຂົາແນະນຳມາຮັກສາຕົວເອງທີ່ບ້ານກໍດີຂຶ້ນນະ. ທຸກວັນນີ້ເຂົາກໍໝົດປັນຫາ ມັນດີຂຶ້ນ. ແຕ່ທີ່ສຳຄັນ ປະເທດໄທ ສປປ ລາວ ຈະເໝືອນທີ່ໄທຫຼືເປົ່າ? ເບົາຫວານຈຶ່ງຕັດນິ້ວ ມັນກໍໄມ່ຫາຍ. ເພື່ອນເຂົາເປັນ ຕັດນິ້ວແລ້ວກໍໄມ່ຫາຍ ເປັນແຜດີທີ່ສຸດຄັບ. ໂຕກຽວ ຖ້າເປັນແຜມັນຈະລາມໄປເລື້ອຍ ໄມ່ຫາຍຂາດ. ໂອ້ ທີ່ສຳຄັນກໍຄືເບົາຫວານ ສົມມຸດວ່າຕັດນິ້ວ ເຈົ້າຄວບຄຸມເບົາຫວານບໍ່ໄດ້ ມັນກໍເປັນອີກ. ທີ່ສຳຄັນຄືຕັດບໍ່ຕັດກະ ເຮົາຕ້ອງຄວບຄຸມນ້ຳຕານແມ່. ຕ້ອງຄະລຳແນວກິນ ແບບຄວບຄຸມອາຫານຫັ້ນແຫຼະ. ຄັນຄວບຄຸມນ້ຳຕານໄດ້ ມັນກະລົງເລີຍ. ມື້ອື່ນລອງກວດເບິ່ງເນາະແມ່. ມື້ອື່ນ ລອງກວດເບິ່ງ. ດຽວນ້ອງໂຕກຽວເຂົາຊິລອງກວດເບິ່ງເດີພີ່ນ້ອງ. ຕອນນັ້ນ 110 ຕອນນັ້ນຫາ ນົງນ້ອຍເທົ່າໃດ? ນົງນ້ອຍ 90 ບໍ່ 80 ຕອນນັ້ນຫາແມ່. 80 90 ຊ່ວງນັ້ນນົງນ້ອຍບໍ່ກິນຫວານເລີຍເດ້ພີ່ນ້ອງເອີຍ. ຈົນວ່າມາຕວດເບົາຫວານໃຫ້ນົງນ້ອຍນະ 80 ເບົາຫວານແບບເລືອດນ້ຳຕານຕ່ຳເນາະພີ່ນ້ອງ. ແລະ ເພິ່ນກະເລີ່ມກິນນ້ຳຕານໜ້ອຍໜຶ່ງ ນົງນ້ອຍຫາ ກໍຖືວ່າໄຄຢູ່. ຕອນນີ້ເພິ່ນຕຸ້ຍໄດ້ ນົງນ້ອຍເພິ່ນໄປຢູ່ກຸງເທບເນາະພີ່ນ້ອງ. ເປັນເບົາຫວານ ກິນເຂົ້ານ້ອຍລົງກວ່ານີ້ເດີແມ່ຫວາ ເພິ່ນວ່າ. ກິນ ກິນເຂົ້າກ້ອງຈະດີມາກ. ຖ້າເຫັນເຂົ້າກ້ອງດຽວຊິຊື້ມາໃຫ້ແມ່ຫວາກິນເນາະພີ່ນ້ອງ. ວິທີລົດນ້ຳຕານ, ທານເຂົ້າສວຍແທນເຂົ້າໜຽວ, ທານເຂົ້າມື້ເຊົ້າ ແລະ ເຢັນໃຫ້ນ້ອຍ, ທານຜົນລະໄມ້ທີ່ມີລົດຫວານນ້ອຍ ເຊັ່ນ ຝຣັ່ງ, ຊົມພູ້. ແມ່ເຈົ້າຮູ້ບໍ່ ໝາກຝຣັ່ງຄືໝາກຫຍັງ? ໝາກຝຣັ່ງແນວໃດ? ໝາກຝຣັ່ງ ມັນຝຣັ່ງຫັ້ນບໍ? ມັນບໍ່ຮູ້. ຝຣັ່ງກໍຄືໝາກສີດາ, ໝາກສີດາໜ່ວຍໃຫຍ່. ມະລະກໍເພື່ອຂັບຖ່າຍ, ມະລະກໍກິນບໍ່ໄດ້. ຍາມຝົນກໍເປັນນຳມື້ນີ້ ໝາກຝຣັ່ງ. ໝາກສີດາ ນັ້ນແຫຼະ ສີດາທຳມະດາ. ໝາກສີດາພີ່ນ້ອງ, ແມ່ວ່າເພິ່ນຊິກິນໝາກສີດາທຳມະຊາດເດີ ແຕ່ຖ້າເປັນໝາກສີດາແບບອັນນັ້ນເພິ່ນກໍບໍ່ຄ່ອຍກິນ ເພາະວ່າມັນກໍຊິຫວານເນາະ ແລ້ວກໍມັນແຂງນຳ ແມ່ເພິ່ນກໍກິນບໍ່ໄດ້. ຖ້າມັນອ່ອນ ມັນນິ້ມກໍກິນໄດ້ ແມ່ວ່າ. ວ້າ ພີ່ນ້ອງ ຄຳແນະນຳດີຂະໜາດເລີຍ. ແລ້ວກໍລົດກິນປາຮ້າ ຂອງເຄັມ ຂອງດອງ, ລົດນ້ຳປາ, ລົດຂອງເຄັມທຸກຢ່າງເລີຍ. ລົດໝົດເລີຍດຽວນີ້. ມັນອາດຈະໄມ່ອະລ່ອຍເທົ່າໃດ ເພິ່ນເວົ້າຫາ ແຕ່ເຮົາກໍຕ້ອງຄວບຄຸມອາຫານການກິນ ເພາະວ່າອາຍຸເຍີະແລ້ວ ໄຕກໍໄມ່ຄ່ອຍດີ ແລ້ວກໍຄວບຄຸມນ້ຳຕານ ເພິ່ນວ່າ. ແລ້ວກໍຢາກິນຫຼາຍມື້ຫຼາຍວັນ ແລ້ວກໍ ເລີ່ມຊິນເນາະ ເລີ່ມລຶ້ງເນາະ. ໃສ່ແມັກກີ້ກໍຄືບໍ່ແຊບ. ເຮົາຕ້ອງລົດລົງມາ ລົດລົງມາ ຄ່ອຍໆລົດລົງໄປ ດຽວເຮົາກໍຊິນເອງ. ເຮົາກິນລົດຊາດຈືດໆ ຄ່ະ ດີ ກິນລົດຊາດຈືດໆ. ເບົາຫວານນ້ຳຕານສູງ ແນະນຳໃຫ້ກິນສະໝຸນໄພຜັກຊຽງດາ ມີເປັນແບບແຄບຊູນ ເພິ່ນວ່າ. ໂອ້ ຊຽງດາ ມັນຄືຫຍັງແມ່ ຜັກຊຽງດາ? ບໍ່ເຄີຍເຫັນເດ້ພີ່ນ້ອງ. ບໍ່ຮູ້ຈັກຊ້ຳ. ກິນໃບສົດໆ ວ່າ ບໍ່ຮູ້ ຍັງບໍ່ຮູ້ໃບຊຽງດາຄືຫຍັງ. ບໍ່ຮູ້. ບໍ່ເຄີຍໄດ້ຍິນນະແມ່ເນາະ. ເອີ ຄັນເພິ່ນຮູ້ກໍໃຫ້ຖ່າຍສົ່ງເຂົ້າໂທລະສັບໂຕກຽວ ລາງເທື່ອມີຢູ່ເດ້. ປ້າ ຄອມເມັນຫຼາຍຂະໜາດມາເອີຍ ອ່ານຈົນບໍ່ໄຫວ. ແຕ່ນ້ອງໂຕກຽວກໍຊິພະຍາຍາມເຂົ້າໄປອ່ານ ແລ້ວກໍກົດຫົວໃຈເດີພີ່ນ້ອງ. ອາດຈະບໍ່ໄດ້ຕອບທຸກຄອມເມັນເດີພີ່ນ້ອງ. ຈັ່ງໃດກໍຂໍໃຫ້ເຂົ້າໃຈນ້ອງໂຕກຽວເດີພີ່ນ້ອງ. ແມ່ກໍເປັນແຕ່ຂອບຄຸນຂອບໃຈ ຂອບຄຸນມາກໆ. ໂອ້ ແບບຊິຕຳ ອັງເປົາກັນແຫຼະພີ່ນ້ອງເອີຍ. ອັງເປົານະຂຶ້ນບັນໄດບໍ່ເປັນນະ ເພິ່ນໂດດຂຶ້ນທາງນີ້ແມ່. ດັງຫັກຍ້ອນອັນນີ້ບໍ່ຈັກ. ໄປວັດນຳເຂົາເຈົ້າວ່າ ມາອີ່ຫຍັງນີ້ຄືໜ້າຫັກແທ້ວະພີ່ນ້ອງ. ນ້ອງໂຕກຽວ ສະຫຼຸບໜ້າຫັກຫຼືວ່າໜ້າຫັກເດ້ ວ່າມາເວົ້າສູ່ແມ່ຟັງ. ແມ່ເຈົ້າວ່າແນວໃດ? ໜ້າຫັກ ໜ້າຫັກຫວາ? ເອີ ຫຼືວ່າໜ້າຫັກ? ກິນມະລະຂີ້ນົກ ເພິ່ນວ່າເອົາມະລະຂີ້ນົກມາຕົ້ມ. ຄືຜູ້ທີ່ເພິ່ນຂາຍຢາເບົາຫວານ ເພິ່ນກໍແນະນຳໃຫ້ກິນຊາໃບໝ່ອນ ຊາໃບເຕີຍ ພີ່ນ້ອງເນາະ. ປະມານນີ້ເລີຍ. ວ້າ ເລີ່ມໜາວແລ້ວ ຄັກເນາະ ຢູ່ເທິງນີ້ເນາະແມ່ເນາະ. ແຕ່ວ່າລົມແຮງຈົນວ່າສັງກະສີອັນນີ້ເຮົານະພີ່ນ້ອງ ສັງກະສີອັນຖຽງນາເຮົາຈົນຫັກ ໝຸນໝົດເລີຍ ມັນເປີດໝົດເລີຍ. ເພາະວ່າລົມແຮງໂພດ ສາຍລົມເລີຍ. ແມ່ນ ຢືນກໍບໍ່ໄດ້ ຍ່າງໄມ່ຍ່າງກໍຊິລົ້ມໂລດ. ຂະໜາດວ່າຍາມນີ້ຫັ້ນນະ ລົມຖືວ່າບໍ່ແຮງເດ້ ເດືອນນັ້ນ 12 ອອກໃໝ່. ໄດ້ແຕ່ເຮືອນເຮົາຢູ່ພຸ້ນ ເພາະວ່າພັດກາຍໄປເທິງພຸ້ນ ມັນສູງຢູ່ພີ້ ພັດພຸ້ນ ອັນຢູ່ເທິງໆ ຊິກະຫັກໝົດແທ້. ເອົາບໍ່ຢູ່ພີ່ນ້ອງເອີຍ ຄັນເຮັດເຮືອນຢູ່ເທິງ ຫຼັງຄາແມ່ນຫັກ ຂະໜາດຢູ່ລຸ່ມນະ ຫຼັງຄາຍັງຫັກເນາະ ຫ້ອງນ້ຳຫັ້ນແມ່ນເນາະ. ເປົາມາເອົາແຕງໂມລູກ. ຈັ່ງໃດນ້ອງໂຕກຽວກັບຄອບຄົວກໍຂໍຂອບຄຸນຂອບຄຸນພໍ່ແມ່ພີ່ນ້ອງ FC ເບິດທຸກທ່ານເນາະ ທີ່ເພິ່ນເປັນກຳລັງໃຈໃຫ້ແມ່ຫວາພີ່ນ້ອງ ແລ້ວກະແນະນຳສິ່ງດີໆ ແນະນຳວິທີລົດນ້ຳຕານໃຫ້ແມ່ຫວາເດີ. ຂໍຂອບຄຸນຂອບຄຸນຫຼາຍໆເດີ. ແມ່ຫວາຄືກັນ ຂໍຂອບຄຸນຂອບຄຸນຫຼາຍໆເດີ FC ພໍ່ FC ແມ່ FC ລູກ FC ຫຼານ ຄອມເມັນບອກນຳໂທລະສັບໂຕກຽວ ແມ່ກໍດີໃຈຫຼາຍ ສາທຸ FC ນ້ອງ FC ນ້ອງມີໝົດແລ້ວ FC ຫາ ສາທຸ. ແນະນຳໃຫ້ອັນແມ່ຫວາເພິ່ນຄວບຄຸມນ້ຳຕານແມ່ເອີຍ ຕ້ອງຄວບຄຸມໃຫ້ໄດ້ ເພິ່ນເວົ້າ ຖ້າຢາກຢູ່ແລ້ວກັບລູກກັບຫຼານ ຄືມີຄົນທີ່ເພິ່ນເປັນເບົາຫວານເນາະ ເພິ່ນກໍຄອມເມັນມາໃນນີ້ເນາະ ໃຫ້ນ້ອງໂຕກຽວຟັງເນາະພີ່ນ້ອງ ນ້ອງໂຕກຽວເຂົ້າໄປອ່ານໄດ້ພີ່ນ້ອງ. ເພິ່ນເວົ້າວ່າເພິ່ນກໍເຄີຍເປັນຄືກັນ ແລະເພິ່ນນະຄວບຄຸມອາຫານ ຄວບຄຸມອາຫານໃຫ້ແບບ ໃຫ້ມັນແບບວ່ານ້ຳຕານໄມ່ຂຶ້ນຫັ້ນນະແມ່ ໃຫ້ຄວບຄຸມນ້ຳຕານໃຫ້ມັນຄົງທີ່ ແລ້ວເພິ່ນໄປອັນ ເພິ່ນຄວບຄຸມປະມານປີໜຶ່ງ ແລ້ວເພິ່ນກໍໄປກວດຢູ່ໂຮງໝໍ ແລ້ວກໍປາກົດວ່ານ້ຳຕານມັນຄົງທີ່ ມັນບໍ່ຂຶ້ນ ແບບໄປຫາໝໍຕະຫຼອດຫັ້ນນະ ໄປກວດໂຮງໝໍ. ຕອນຊິຂຶ້ນ ແມ່ຫວາກໍຮູ້ໄດ້ຕອນຊິຂຶ້ນ ກິນດອງລູກຊຸບໂລດ. ກິນເນື້ອຫຼາຍ ກິນເນື້ອຫຼາຍໂພດ. ເນື້ອງົວຫຼາຍ. ມື້ກິນມື້ແລງ ມື້ເຊົ້າ ມື້ແລງ ມື້ເຊົ້າ ຄິດວ່າບໍ່ເປັນ. ຈັບຢູ່ໃນເທົ້າ ກ່ອນຊິເປັນແຜນີ້ນະພີ່ນ້ອງ ກິນເນື້ອຫຼາຍ ແລ້ວກໍແຕ່ພຸ້ນມາກໍເລີຍບໍ່ໄດ້ກິນເນື້ອເລີຍ ບໍ່ໄດ້ກິນເລີຍຕັ້ງແຕ່ພຸ້ນມາ ກິນແຕ່ປາບາດນີ້. ນ້ອງໂຕກຽວກະຄວາມດັນຈົນຂຶ້ນເນາະພີ່ນ້ອງ ກິນເນື້ອງົວຫຼາຍ ບໍ່ແມ່ນວ່າຊິກິນລາບດິບເນາະ ກິນປີ້ງ ກິນທອດ ກິນຫຍັງນີ້ແຫຼະພີ່ນ້ອງ ເນື້ອງົວຫາ ບໍ່ດີໄດ້ກິນຫຼາຍກະຊິ ແມ່ນ ບໍ່ໄດ້ ບໍ່ໄດ້ ຄົນເບົາຫວານຈະຂຶ້ນໂລດ. ແບບວ່າເຂົາຈະເປັນແຜຢູ່ເທົ້າ ແບບວ່າແນວກິນແຕ່ຊີ້ນເນາະແມ່ ຊ່ວງນັ້ນເຮັດເນື້ອແຫ້ງ ບໍ່ໄດ້ເຮັດດອງເນາະ ກິນກໍຄືຈະກິນ ແມ່ນ ອັນນີ້ດອງກິນດຸໂພດ. ແມ່ນ ກໍບໍ່ໂທດໃຜພີ່ນ້ອງເອີຍ ເຮົາກໍບໍ່ຮູ້ເນາະ. ເອີ ບໍ່ຮູ້ຈັກວ່າເບົາຫວານຊິຂຶ້ນ. ຖືກເດ້ ເພາະວ່າເພິ່ນປູກເອງອັນນີ້. ສີ່ໜ່ວຍເທົ່າໃດລູກ? ສີ່ໜ່ວຍ 20 ບາດ 10 ພັນ ອັງເປົາຫັ້ນນະ ແຂ້ວເພິ່ນຊ້ອນໆກັນ ແຂ້ວປົງຫັ້ນແມ່ ຊ້ອນດຽວ ຫຼືວ່າແຂ້ວນ້ຳນົມອອກ ຊິອອກບໍ່? ໂສນນີ້ກິນແຕງໂມເກັ່ງກວ່າໝູ່ເລີຍ. ຫວານບໍ່ເປົ່າ ເປັນແຜງ່າຍຫະ ນານຫາຍຄືກັນ ແຊບເນາະ. ໂສນມັນກິນເກັ່ງ.